တွၼ်ႈတႃႇဝီႇတီႇဢူဝ်ႇၼႆႉၵေႃႈ ၶႃႈတေမႃးၼႄ လၢႆးဢႅပ်ႉလူတ်ႇ ဢႅပ်ႉၶိုၼ်ႈၼႂ်းၼႅတ်ႉၼႆႉၼေႃႈ၊ လၢႆးဢဝ်ဢႅပ်ႉတၢင်ႇၼႂ်းၼႅတ်ႉၼႆႉၶႃႈ။ ဢၼ်ၼႆႉၵေႃႈ ပဵၼ်ဢႅပ်ႉယူႇထုပ်ႉ ဢၼ်ၶႃႈလႆႈမႃးတီႈတႆးၵေႃႉၶႃႈ တႆးၵေႃႉၶႃႈၶႃႈၼႃႇ၊ ၼႂ်းပလေးသတူဝ်းမၼ်းၼႆႉၶႃႈ။ ပဵၼ် ၶႃႈတေမႃးလၢႆး ၼႄလၢႆးဢႅပ်ႉလူတ်ႇတၢင်ႇၼႂ်းၼႅတ်ႉၶႃႈၼေႃႈ။ ၶႃႈတေတၢင်ႇၼႂ်းၼႅတ်ႉတႄႉ ပိုၼ်ၽႄႈပၼ်တႆးၵေႃႉ ၼႂ်းၾဵတ်ႉပုၵ်ႉ ၼႂ်းယူႇထုပ်ႉ ၼႂ်းလၢႆးၶဝ်ၶႃႈၼေႃႈ။ ၶႃႈၵေႃႈတေၶဝ်ႈၼႂ်းၾၢႆႇၼႆႉၶႃႈၼႃႇ။ ၾၢႆႇၶႃႈၵေႃႈ ၶဝ်ႈမႃးၼႂ်းဢႅပ်ႉပလီႇၶေးသျိၼ်းၼႆႉၶႃႈၼေႃႈ။ ယဝ်ႉ ဢႅပ်ႉဢၼ်ၶႃႈမီးၶႃႈၼေႃႈ ၼႆႉၶႃႈၼေႃႈ ယူႇထုပ်ႉ တူဝ်ၼႆႉ ၶႃႈတေသျႄး ယဝ်ႉ သူင်ႇၵႂႃႇတၢင်းတႆး ယဝ်ႉၵေႃႈ မႃးတီႈပၼ်းၶျီးတႆးၶႃႈ တူဝ်ၼႆႉၶႃႈၼေႃႈ ၸဝ်ႈလႆႈၶိုၼ်ႈတႆး gmail.com ယဝ်ႉၵေႃႈ ၼႂ်းၾူဝ်းတႃႇ ၾွၼ်ႉပႃႇၾူၼ်းၼႆႉၶႃႈ ပၼ်းထိုၵ်း ဢူဝ်ႇၶေႇ ၵမ်းၼၼ်ႉ လဵၵ်ႉဢႅပ်ႉလူတ်ႇ ၵမ်းၼၼ်ႉ ဢႅပ်ႉလူတ်ႇ ၼိုင်ႈၾၢႆႇ ၵႂႃႇယဝ်ႉ ၶႃႈၶဝ်ႈတူၺ်းၼႂ်းတႆးၶႃႈၶႃႈၼႃႇ။ ဢူဝ်ႇၶေႇ တွၼ်ႈၼႆႉ မၼ်းလဵၵ်ႉလူတ်ႇၶႃႈ ႁၼ်မႃး ၵမ်းၼၼ်ႉ ဢႅပ်ႉလူတ်ႇ ပႂ်ႉၵမ်းၶႃႈၼႃႇ ပႂ်ႉႁႂ်ႈမၼ်းဢႅပ်ႉလူတ်ႇယဝ်ႉ။ ပႂ်ႉၵမ်းၼိုင်ႈ။ ပေႃးၶႃႈတၢင်ႇဝႆႉၼႆၼႆယဝ်ႉၼႆ ၶႃႈတေၶိုၼ်းသျႄးၵႂႃႇပၼ် တႆးၵေႃႉၶႃႈ တၢင်းၾဵတ်ႉပုၵ်ႉ တၢင်းလၢႆး တၢင်းယူႇထုပ်ႉၵေႃႈလႆႈၶႃႈၼႃႇ။ ဢူဝ်ႇၶေႇ ယဝ်ႉၵေႃႈ ၵွပ်ႈၼၼ်တႄႉ တေႃႈလဵဝ်ၼႆႉ မႃးတီႈ တဵၵ်းသႂ်ႇတီႈသၢမ်မဵတ်ႉၼႆႉ ယဝ်ႉၵေႃႈ တေႃႈလဵဝ်ၼႆႉ ဢၼ်ပဵၼ်လိင်ႉမၼ်းၼႆႉ မၼ်းပိၵ်ႉဝႆႉၶႃႈၼႃႇ။ ႁဝ်းၶႃႈ ၵူတ်းပၼ်ႁႂ်ႈမၼ်းပိုတ်ႇၵၢၼ်သျႄးလိင်ႉၼႆၶႃႈၼေႃႈ။ ဢူဝ်ႇၶေႇ လႄႈၵမ်းၼႆႉ ဢဝ်ၶိုၼ်းၵူတ်းတူၺ်းထႅင်ႈၵမ်း ယင်းၶိုၼ်ႈမႃး ၵူတ်းတီႈသၢမ်မဵတ်ႉၼႆႉ ဢူဝ်ႇၶေႇ ၵမ်းၼႆႉ မၼ်းၶဵဝ်ၶႃႈၼႃႇ။ ႁဝ်းၶႃႈ ၵွပ်ႉပီႇ ၶတ်းလွၵ်ႇ သူင်ႇပၼ်တႆးၵေႃႉၶႃႈ တၢင်းလႂ်ၵေႃႈလႆႈၶႃႈ၊ တၢင်းၾဵတ်ႉပုၵ်ႉ တၢင်းၼႅတ်ႉ တၢင်းလၢႆးၵေႃႈလႆႈၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈဢဝ်လႆႈတၢင်ႇဝႆႉၼႂ်းၼႅတ်ႉၶႃႈၼေႃႈ၊ လႆႈတၢင်ႇဝႆႉၼႂ်းဝႅပ်ႉသၢႆႉၶႃႈၶႃႈ၊ ဢၢႆႇတီႇၸွႆႈတႆးၼႆႉၶႃႈၼေႃႈ။ ၶႃႈႁဵတ်းဝႆႉ ဝႅပ်ႉသၢႆႉ ဢၢႆႇတီႇၸွႆႈတႆး ၶႃႈလႆႈႁဵတ်းတၢင်ႇဝႆႉယဝ်ႉၼႆၶႃႈၼေႃႈ။ ၼႆၶႃႈ တႄႇဝႃႈ တႆးၵေႃႉၶႃႈၵေႃႈ လႆႈၶႂ်ႈၼႆၵေႃႈ ၵူတ်းတၢဝ်းလူတ်ႇဢဝ်ၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတၢင်ႇဝႆႉ မီးလၢႆဢၼ် ဢၼ်ႁႃယၢပ်ႇမၼ်းၼႆၵေႃႈ ၶႃႈတၢင်ႇဝႆႉလႆႈမၼ်းၶႃႈ။ ပဵၼ်လုၼ်ႈၵဝ်ႇၵဝ်ႇႁွမ်ၼႃႇၶႃႈၼေႃႈ၊ ပဵၼ်ၾူၼ်း ႁိုဝ်ဝႃႈ ၸိူင်ႉၼႆ ဢပ်ႉလူတ်ႇမႃးဝႆႉ။ တႆးၵေႃႉၶႂ်ႈလႆႈၼႆၵေႃႈ မႃးလႄႇတူၺ်းၶႃႈၼေႃႈ။ ၶဵၼ်ႁႃၼႂ်းၵူးၵိူဝ်ႇၵေႃႈလႆႈၶႃႈ၊ ၼႂ်းၵူးၵိူဝ်ႇ ၸိူင်ႉၼႆ ၵူးၵိူဝ်ႇၼႆႉ ဢဝ်ၶႃႈ ၼႆႉ ဢၢႆႇထီႇၸွႆႈတႆးၼႆႉ တႅမ်ႈၽႃႇဢင်းၵိတ်ႉၵေႃႈလႆႈၶႃႈ။ ၽႃႇဢင်းၵိတ်ႉဢဝ် ပေႃးၽႃႇတႆး မၼ်းလႆႈတီႈၶိုၼ်း ပေႃးၽႃႇဢင်းၵိတ်ႉ IT JAI ၸွႆႈ TAI တႆး ဢၢႆႇထီႇၸွႆႈတႆးၼႆႉၵေႃႈ ၶူၼ်ႉႁႃ ဢေႃႈၶႃႈ မၼ်းၶိုၼ်ႈမႃးၵမ်းလဵဝ်ၶႃႈၼႃႇ။ ဢေႃႈ တူဝ်ၼႆႉၶႃႈ ဢၢႆႇထီႇၸွႆႈတႆးၼႆႉၶႃႈ။ ပေႃးဝႃႈၽႂ်မီးလိၵ်ႈတႆးၵေႃႈ တူၺ်းလႆႈၶႃႈၼေႃႈ။ .com ဢေႃႈၶႃႈ ၼႆႉ ၶဝ်ႈမႃးၼႂ်းဢႅပ်ႉ ယဝ်ႉၵေႃႈ မႃးတၢဝ်းလူတ်ႇဢဝ်ၶႃႈၼေႃႈ။ ပေႃးတၢဝ်းလူတ်ႇၵေႃႈ ယဝ်ႉၵေႃႈ တိတ်းတင်ႈၶႃႈ။ ဢေႃႈၶႃႈ မီးၼင်ႇၼႆၵူၺ်းၶႃႈ။ လႄႈ လွင်ႈမၼ်းၸႂ်ႉတိုဝ်းၸိူင်ႉႁိုဝ် မၼ်းၶႅမ်ႉၸိူင်ႉႁိုဝ်ၼၼ်ႉ ၶႃႈတေတၢင်ႇပၼ်ဝီႇတီႇဢူဝ်ႇထႅင်ႈၶလိပ်ႉၼႃႇၼေႃႈ။ တွၼ်ႈတႃႇဢၼ်ၼႆႉတႄႉ ပဵၼ်ၶႃႈမႃးၼႄ လၢႆးတၢင်ႇဢႅပ်ႉၶိုၼ်ႈၼႂ်းၼႅတ်ႉၼႃႇၶႃႈ။ ယိၼ်းၸူမ်းၶႃႈ ၼႃႇၶႃႈ။